ตะชาซีซั่นนี้มีชื่อเนาะอะคือจะจรเสียซีซั่นจรจรกูอ่ะจอญญาย้ายบ่ซีซั่นบ่เนาะจรกูอ่ะเนี่ยกบ่ฉันเปลี่ยนผิดบ่โอเคอะสุดีกว่านี่แลนเนี่ยดีระดับพี่แล้วลงขึ้นแค่บ่เนี่ยอ่ะจรจรเนี่ยจรเนี่ยเนี่ยตังเงินชิ้นป้องจนเนี่ยเสร็จซะพี่แล้วเนี่ยผิดตัวอ่ะบ่ไอ้ดิไอ้ดิอ่ะดีลล่าจรเนี่ยอ่ะโพพอยต์เนี่ยตัวตุ้ยบ่เนี่ยซีซั่นถ้าตรุบ่ตุ้ยอ่ะเสร็จเลยเนี่ยสิเนาะอ่ะ
ကျွန်တော်ကြည့်စစ်တယ်နော်ကျွန်တော်ပြောချင်တော့မပြောဘူးနော်ကျွန်တော်ကျောင်းညာဆောက်ရိုက်ဒီလိုတော့တိတ်မခက်ဘူးဆိုတော့ကျွန်တော်ရိုက်ပြရတယ်မဲ့စကားတိတ်မပြောတဲ့ဆိုရင်ရုပ်ရှင်တော့မပြဘူးအဲ့ဒီဒီကျောင်းညာလွယ်ပါလို့ဆိုတော့ကျွန်တော်လုံနေရဟာပဲလုံးပြရတယ်ဆိုတော့အဲ့ဒါလွယ်နော်ဒါပေမဲ့ကျွန်တော်စိတ်ကအဲအိုက်တင်အတွက်စိတ်မှမရှိရတော့ကျွန်တော်ကစားစိတ်ကဘာချမ်းမြေဖို